ဒီနေ့ကဘာကြောင်းသွားမလဲဆိုတော့ဒီက counting and grouping ကိုသွားမယ် counting and grouping မှာ multiples ပေါ့နော် multiples ဆိုမြောက်ကိန်းတွေပေါ့မြောက်ကိန်းတွေကိုသွားလေ့လာမယ် which is not a multiple of 10 multiple of 10 မဟုတ်တာပေါ့10ဆိုရင်10 20 30 40 50 60 70စသဖြင့်အနောက်က0တွေစုံပြီးတော့သွားပါ not a multiple of 10ဆိုတော့ဘယ်ဟာလဲ which one is correct not a multiple of 10 129 no 50 ရတယ် multiple of 10 10ရဲ့5ဆပေါ့15ဒီ50 70က7 times နော် 100ကကျတော့10 times ဆိုတော့ဒီဟာတွေက multiple of 10နေဖြစ်တယ် multiple of 10မဟုတ်တာက129အဖြစ်မှာကိုကတေချာ view result ဖြေရမယ်တော့ဆိုရင်အမှားရပါအောင်နော် which is not a multiple of 2 multiple of 2 ဆိုရင် even number တွေဖြစ်ရမယ်2 4 6စသဖြင့်ဘယ်ဟာက multiple of 2 မဟုတ်တာလဲ 25 which is not a multiple of 3 3ဆိုရင်3 3 3 3 6 3 3 9စသဖြင့်သွားမယ်ဘယ်ဟာ multiple of 3 မဟုတ်တာလဲ 13ကျတော့3 times 5 is 3 5 15 3 times 6 is 3 6 24ဆိုတော့3ဒီဘက်တာတွေအကုန်လုံးက3 times မဟုတ်တာက13ပေါ့နော် နောက်တစ်ခု which is not a multiple of 7 7မဟုတ်တာကျတော့7 times တွေရမယ်7 times 1 is 7 7 times 2 is 40ခုနှစ်တလီခုနှစ်နိုင်14စသဖြင့်ရမယ်ဘယ်ဟာကမဟုတ်တာလဲကျတော့ခုနှစ်နှစ်လီ14ခုနှစ်3လီ21ဆို7 times 3 are 21ခုနှစ်ခုနှစ်လီ49 7 times 7 is 49 59 is not a multiple of 7ဒါကြောင့်မလို့ we have to choose 59 which is not a multiple of 7 7 times 11 is 77 7 times 5 is 35 7 times 4 is 28 and there are 47 which is not a multiple of 8 8 times the yam 8 times 1 is 8 8 times 2 is 16 there are the mass 8 times blau 24 8 times 3 is 24 shit only 8 times 3 is 24 8 times 4 is 32 chile 32 shit 40 there are 44 is not a multiple of 8 which is not a multiple of 9 9 is sa do gana ne ji 1 times 2 is 18 go na ni set shit yes not a multiple of 9 31 which is not a multiple of 9 9 times 2 are 18 so 14 are not no which is not a multiple of 7 74 which is not a multiple of 9 ကျတော့ဒီဟာဖြေဖို့အတွက်ကတော့ multiples တွေကိုကြက်ထားတာအကောင်းဆုံးပါเนาะ multiples တွေကိုကြက်ထားတဲ့နဲ့နောက်တစ်ခုသွားရအောင်နောက်တစ်ခုက counting and grouping နဲ့ရပဲ numbers in words တွေကိုလေ့လာမယ် write in numerals 164 write in numerals ရိုက်ပါစာရိုက်ပါနော်ဒီပုံလေးတောင်းကျတော့အဲ့ထက်မှာဝင်ပြီးတော့ရိုက်မယ်164 numerals ဆိုတဲ့အတွက်ကြောင့်မလို့ကိန်းကဏ္ဍကိုရိုက်ရမယ်
Okay, next. 596. 3,619. 32,746. 746. That's all. 35,278. Marco, these colonial fat by grade 3. So, write in numerous Dima que pay out. You don't, you must no, please. I don't know, two Papia how in not all like beyond the nigga, she near the Saja, she near Kama, Lila, 40,000. Now 40,531 so be very large or young beyond my year 40,531 80,974 चलो चार आने की कितना हो जाए ना वो लोग हमें 53,610 okay चलो सतोया next 89,000 साठांगना हो गया 89,201 100 का यार है ना 201 इन्हीं हम अस्ते अगर ना हम बाहर में जाम लोग 0 थे हमें ना हम वो सोए 21 के तो हम 49,036 49,036 नहीं एंडम नहीं लाने ना एंडम नहीं ले दिमाग से माने दिमाग से दिस आउट या पे 49,306 किलो 49,300 ने हम किलो हो बला चलो माने भी दिमाग से चलो 49,336 लो जो 100 में पाए तो जब 100 ने हम हमारा हुआ 0 थे हम नो 0 थे हम मतलब ना सो इमा 100 लो बियो में था 36 लो बियो है तो जाम लो 36 का बेवा है सिया मो 10 ने हम सिया मो 30 या चलो 100 ने हम सिया तो जाम 0 थे हम चलो ठीक ना ले मला do understand दागा बालो डाले सो ये नंबर को ये रावो देना नंबर ये रावो देना और ये काउंटिंग एंड ग्रुपिंग में सो ये multiples ने numbers in words को ले लाता है टू ले लाता है ताका प्रोग्राम ले वो जो आगा में मापी आती ले को साथ देना है और साथ ले लाना है और सो भी और से को नेज़ों की वेबसाइट पर मारा नहीं यार ऐसे ही ने सीजन पे चला के पाए अन्य सारा वे आवा है ये प्रोग्राम ले को तो भी तो क्लिक साल तीन चार इंग्लिश साइड लाने में है दागा तीन चार प्रोग्राम पर ना इन मैथमेटिक्स का रो ग्रेड KGR နေပြီးတော့ grade 12 အထိရတယ်သူ့မှာဆိုရင်ဒီမှာ library ထဲမှာလည်းစာအုပ်တွေ KGR နေ grade 12 ထိပါတယ်ဒါပေမဲ့အဲ့ library ထဲမှာပါနေတဲ့စာအုပ်တွေကို commercial အနေနဲ့သုံးလို့မရပါဘူး copyright ရှိပါတယ်ကိုယ့်ရဲ့ personal use အနေနဲ့ပဲသုံးရမယ်ပြီးတော့မောင်နှမတွေနဲ့ညှဝေသုံးလို့ရတယ်ဒါပေမဲ့ personal use အနေနဲ့သုံးရမယ်အမှားပြန်ထုတ်ပြီးတော့စာအုပ်တွေရောင်းတာအဲ့ဒါမျိုးတွေလုပ်လို့မရပါဘူးဒါကတော့နိုင်ငံကြီးသားပြည်သားမှုရပါမယ် copyright
မညှိအောင်လို့ပါကျွန်တော်ကလည်းဈေးနည်းဆုံးနဲ့ပဲထားပြီးတော့စီစဉ်ပေးထားတာဖြစ်တဲ့အတွက်ကြောင့်မလို့ပါအဲ့တော့ဒီမှာ log out လုပ်ချင်တယ်ဆိုရင်ဒီဟာလေးနဲ့ log out လုပ်လို့ရပါတယ်အဲဆိုရင်နောက်ရက်ကြမှာ grade ရဲ့နောက် level လေးတွေကိုဒီကျွန်မကလေးကိုသိရင်လည်းမျှဝေပေးသွားပါမယ်အားလုံးကိုကျေးဇူးတင်ပါတယ်